གཞོན་ནུ་གུན་ནི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་ད་ལན་ནི་སྒྲིག་རིམ་མི་ནང་ང་ནཱ་རོ་པ་ཕེ་ལོ་ཤིབ་བི་སྐོར་ལ་དྲི་བ་དྲིས་ལན་ནི་སྒྲིག་རིམ་ཅིག་གཟིགས་ར་ཕུལ་ཅེས་ཨིན་ནོག། ཏེ་ཚང་མ་སང་སྔོན་ལ་འི་སྒྲིག་རིམ་མི་ནང་ང་ཐུགས་ས་སྐྱོད་ཅེས་སི་ཕི་ཡ་བསྟན་པ་རྒྱལ་མཚན་དང་བསྟན་འཛིན་འབྱོར་ལྡན་ལ་ཏེ་སྒྲིག་རིམ་མི་ནང་སྐྱོད་དེ་སྐྱོད་ཅེས་སི་ཕི་ཡ་དགའ་བསུ་ཞུ་ལེ། ཇུ་ལེ། ཏེ་ནེ་ཚང་མ་སང་ང་ལ་གཞོན་ནུ་ལྷན་རྒྱས་ཡུ་བཞིན་པ་ནཱ་རོ་པ་ཕེ་ལོ་ཤིབ་ཞུས་ཏེ་ང་ཏང་ལ་དྭགས་སི་ནང་ང་མཐོ་རིམ་ཡོན་ཏན་སློབ་སྦྱོང་ཅོ་ཅེས་སི་ཕི་ཡ་ཡང་སོ་ན་ཞིག་ཕེས་ཏེ་ཡོད་དེ་ནོག། ཏེ་ནེ་ངས་འི་སྐོར་ལ་མང་པོ་ཞིག་མ་ཞུ་བ་བསྟན་པ་རྒྱལ་མཚན་དང་བསྟན་འཛིན་འབྱོར་ལྡན་ལ་ཏེ་ནེ་འི་ནཱ་རོ་པ་ཕེ་ལོ་ཤིབ་པོ་ཨིན་ཅི་ཨིན་ནོག། ག་ཟུག་ཞིག་ང་ཏང་སློབ་སྦྱོང་བཏང་ཅེས་སི་སྐབས་ཤིག་ཡོད་དེ་ནོག། འི་ཀ་ནེ་ང་ཏང་ལ་དྭགས་པ་གཞོན་ནུ་གུན་ལ་ཕན་ཐོགས་ཅི་རིགས་ལེན་ཉན་ཅེས་ཨིན་ནོག། ཏེ་སྐོར་ལ་ང་ཏང་ཞིབ་གསལ་ཁོང་གཉིས་ཀ་ལ་ཞུ་ཨིན། ཏེ་ནེ་ཚང་མ་སང་སྔོན་ལ་བསྟན་འཛིན་འབྱོར་ལྡན་ལ་ཞུ་ཨིན་པ། ཏེ་ནེ་ནཱ་རོ་པ་ཕེ་ལོ་ཤིབ་པོ་ང་ཏང་སློབ་སྦྱོང་ཅོ་ཅེས་སི་ཚིར་ཀ་ག་ཟུག་ཞིག་ཡོད་ཀྱག་ཅི་རིགས་ཡོད་ཀྱག་ནོ་ནོ། ཏེ་ནེ་ང་ཏི་ནཱ་རོ་པ་ཕེ་ལོ་ཤིབ་པོ་ང་ཏི་ཡ་ལ་ལ་དྭགས་སི་ནང་ཏེ་ནེ་ང་ཏི་མཐོ་རིམ་སློབ་གྲྭ་ང་ཏང་སྐབས་རྒྱལ་ལེགས་མེད་ད་ནོག་ལ་ལེ། ང་ཏང་ལ་དྭགས་པ་ཕྲུ་གུ་ང་ཏི་ཀར་བཅུ་པ་ཅོས་ཏེ་སྟིང་ནེ་ཕེ་ལོ་སློབ་སྦྱོང་སྐྱོད་དེ་ནོག་ཡ་ལེ། ཏེ་སྐབས་པོ་ང་ཏང་རང་ལ་དྭགས་ཁུ་རི་ནང་ཡོང་ན་ཏེ་ནེ་ང་ཏང་ཕྲུ་གུ་ཕེ་ལོ་སྐྱོད་མ་དགོས་ས་ཨིན་ནེ་ཀ་ང་ཏང་འོ་ཏེ་སློབ་སྦྱོང་ངི་ཕི་ཡ་འི་ནཱ་རོ་པ་ཕེ་ལོ་ཤིབ་ཟེར་ཏེ་ཐུགས་སྲས་རིན་པོ་ཆེ་ནང་ཌོག་ཊར་པདྨ་རཱཇ་སི་ནེ་འི་འགོ་འཛུགས་མཛད་དེ་ནོག་ཡ་ལེ། ཏེ་ནེ་འི་སྐོར་ལ་ཙ་པིག་ཉུང་ཅིག་ཞུ་ན་ཏེ་ནེ་འི་བོ་ང་ཏི་ལ་དྭགས་སི་ནང་ཅིའི་སྐོར་ལ་སློབ་སྦྱོང་པོ་ཅིའི་སྐོར་ལ་ཨིན་ཟེར་ན་ལ་ལེ། ཏེ་ནེ་ན་མེན་ང་ཏི་ཡ་ལ་ལེ་དམིགས་བསལ་ཅོས་ཏེ་ང་ཏི་ལ་དྭགས་སི་ནང་ཀ་འུན་འི་ཀོ་ང་ཏི་ལས་སྣ་མང་པོ་ང་ཏི་ཡ་ལ་ལེ་གཞུང་ལས་སྣ་ཞིག་མ་ལྟ་ཡ་མ་ནེ་ང་ཏི་དང་འདི་རིང་ཊུ་རི་ཛམ་ང་ཏང་མང་པོ་ཕྲུ་གུ་ལ་ཤོས་ཏེ་ནོག་ལ་ལེ། ཀ་བོ་ང་ཏི་ཇེ་སེ་ཀི་ཀོ་བིཌ་ཙོགས་སི་ཅུ་ཨེ་ཤན་ཡོང་ན་མང་པོ་ཨ་ཟུག་སོང་སྟེ་ནོག། ཨེ་ཕེཀ་སོང་སྟེ་ནོག་ལ་ལེ། ཏེ་ཕི་ཡ་ང་མ་ལྟ་ཏེ་ནེ་ཏེ་སང་མན་པ་ཡང་གཞན་མ་ང་ཏི་ཡ་ལ་ལེ་ལ་དྭགས་ལ་འདྲ་མི་འདྲ་མང་པོ་ང་ཏང་རི་སོར་སེས་ཡོད་དེ་ནོག། ཀ་འུན་ང་ཏི་ཡུས་ཅོས་ཏེ་ཡང་ཅི་དོང་མང་པོ་ཅོ་ཉན་ཅེས་ནོག་ཡ་ལེ། ཏེ་ན་ང་ཏི་སྤེག་ཙ་པིག་བཏང་ན་ཡ་ལེ། ཏེ་ནེ་ང་ཏང་འི་སློབ་སྦྱོང་ཅོ་ཁན་ནི་ཕྲུ་གུ་རི་ན་སུ་སུ་ནེ་ཡ་ལ་ལེ། ཏེ་ནེ་ང་ཏི་འི་ཞིང་བད་པའི་སྐོར་ལ་ཀ་འུན་ང་ཏི་ཕ་མེས་པོ་ནེ་ཕར་ལ་ང་ཏང་ཅོ་ཡོངས་ཏེ་ནོག་ཡ་ལ་ལེ། འོ་ཏེ་འུན་མང་ང་ཅོ་ཅེས་ཀ་འུན་ན་ཏེ་ནེ་ང་ཏང་ཨིན་ནི་ཕེ་ལོག་ནེ་ང་ཏང་ཡ་ལ་ལེ་དག་ས་ཚོད་མ་ཅི་ཞིག་ན་ཕེ་ལོག་ནེ་ཁྱོང་དགོས་ཏེ་ནོག། ང་ཏང་ར་ཨིན་ན་འི་ག་ཙམ་ས་ཀྱད་རྒྱལ་ལ་ནོག་ཀ་ང་ཏང་ཨིན་ན་ཅི་བཙུགས་ན་ཤེས་ཅེས་ནོག་ཡ་ལ་ལེ། འོ་ཏེ་འུན་ང་ཏང་ན་ཕྲུ་གུ་ནེ་འོ་ཏེ་སྐོར་ལ་སློབ་སྦྱོང་ཅོས་ཏེ་ཀ་ཟུག་ཅོ་ཨིན། ཏེ་ནེ་ཏེ་ན་ཀ་ན་ཊེག་ནོ་ལོ་ཇི་ཙོགས་མཉམ་པོ་ཡུས་ཅོས་ཏེ་ཡ་ལ་ལེ། ང་ནི་ཨིན་ན་ང་ཏི་ན་མི་ན་ཚ་ཨིན་ང་ཏང་སྟོན་ཐོག་དོན་ཀ་ན་ཊེག་ནོ་ལོ་ཇི་ཡུས་ཅོས་ཏེ་མང་ང་ང་ཏང་སྟོན་ཐོག་ཕི་ཨིན་ན་ལ། འོ་ཏེ་ཙོགས་ལ་སློབ་སྦྱོང་ཏེའོ་མན་པ་ཏེ་ནེ་ང་ཏང་ཕྲུ་གུ་ནི་ཕི་ཡ་ཅི་ཅི་གི་ང་ཏང་ལི་ཌར་ཤིབ་སི་ཀིལ་ཙ་ལ་ལེ་ཀ་ན་པར་སོ་ནལ་ཌི་ཝེ་ལོབ་མེན་ཊ་རང་ཕེ་ལོག་སྐྱོད་ན་ཀ་ཟུག་སྤེ་ར་ཏང་ཏེ་ནེ་ང་རང་ཨའི་ཌི་ཡ་འུན་ཤད་ན་ང་ཏི་ཨ་ལ་ལགས་སྐུ་རི་ཡན་ཅིག་པོ་མན་པ་ཕེ་ལོག་ང་ཏང་ཤད་ན་ལ་ལེ་ཨེ་ཝར་ཌ་བེ་ཝར་ཌ་མང་པོ་ཐོབ་ནོག་ལ་ལེ། འོ་ཏེ་སྐོར་ལ་ཤད་ཙ་ན་འོ་ཏེ་ང་ཏི་ལི་ཌར་ཤིབ་སི་ཀིལ་འོ་ཏེ་ནང་སློབ་སྦྱོང་ས་ལ་ནོག་ལ། ཏེ་ནེ་འབྱོར་ལྡན་ལེ་ཡུར་མོ་ལ་ཟང་ད་ན་ང་ཏང་འི་སྒྲིག་རིམ་པོ་ང་ཏང་སློབ་སྦྱོང་པོ་མ་བདེ་མོ་ཡོད་ཅ་རག་པ། ཏེ་ནེ་ཡུ་ཀ་ཟུག་ཞིག་ཨིན་ནོག། སར་ཊི་ཕི་ཀེཊ་ཀོར་སི་ཅན་ཞིག་ཨིན་ནོག་ཡ་ང་ཏང་ཌིག་རི་ལེ་ཝལ་ལི་ཟུག་ཞིག་ཨིན་ནོག་ལེ། ཨ་ཆ་འོ་ཏེ་ཀ་ས་ལེ། ཏེ་ནེ་ང་ཏང་ནཱ་རོ་པ་ཕེ་ལོ་ཤིབ་པོ་2018ནི་ནང་འགོ་འཛུགས་སྐྱོད་དེ་ནོག་ལ་ལེ། གོ་མ་རང་ང་ཏང་འབྲུག་ཆེན་རིན་པོ་ཆེ་ལེ་དམིགས་གཞི་ནང་བཞིན་ཇོར་ཌན་ཨེ་ཛ་ར་ཙོགས་ལ་ཐུགས་སྲས་རིན་པོ་ཆེ་དང་ཌོག་ཊར་པདྨ་ཏི་2018ནང་འགོ་འཛུགས་ཏེ་ནོག་ལེ། ཏེ་ནེ་འི་པྲོ་གྲམ་ང་ཏང་དམིགས་གཞི་བོ་ཞུ་ན་ཅི་ཞུ་ན་ད་མེན་ཕོ་ཀས་བོ་ཞུ་ན་ང་ཏང་ཨོན་ཊར་པི་ནར་ཤིབ་ཀ་ཡོད་དེ་ནོག་ལ་ལེ། ཨོན་ཊར་པི་ནར་ཤིབ་མ་ཏླབ་རང་བིས་ནེས་ཞིག་རང་ན་རང་ཀ་ཟུག་སི་ཊར་ཊ་ཅོ་ཨིན་ཏེ་བིས་ནེས་པོ་སག་སེས་ཕུ་ལི་ཀ་ཟུག་ང་ཏང་ཨ་གེ་བར་ཌའི་ཅོ་ཨིན་ཏེ་ཚང་མའི་སྐོར་ལ་ཤད་ཅེས་སི་ཕི་ཡ་འི་ནཱ་རོ་པ་ཕེ་ལོ་ཤིབ་པོ་2018ནང་འགོ་འཛུགས་སོང་སྟེ་ནོག་ལེ། ཏེ་ནེ་ད་ལོ་ང་ཞེ་ལོ་གཉིས་པ་ཨིན་ཡ་ལེ། ལོ་གཉིས་པའི་ནང་ཏེ་ནེ་ད་ལོ་ལོ་གཉིས་པའི་བེཆ་པོ་གྲེ་ཇུ་ཨེཊ་ཆ་ཀི་ཡོད། ཀོ་བིད་19ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀར་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། མན་ཀི་བཱད། སྲིད་བློན་ན་རེན་དར་མོ་དི་གཟའ་ཉི་མ་ནོ་ཝེམ་བར་ཚེས་29འི་སྔ་ཏོག་ཆུ་ཚོད་11འི་ཀ་ཡུལ་ལི་མི་མང་གུན་དང་མཉམ་པོ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། ཨ་ཀ་ཤ་བཱ་ནི་ཀེན་དར་གུན་དང་ཅེ་ནལ་ཚང་མ་བརྒྱུད་དེ་འི་མན་ཀི་བཱད་དི་སྒྲིག་རིམ་བོ་དུས་གཅིག་གི་ཀ་ཕུད་ཅེས་ཨིན་ནོག། འི་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་དང་པར་སར་བྷ་ར་ཏི་ཨེབ་ནིའུས་ཨོན་ཨེར་རི་ཀ་ལའིབ་སི་ཊ੍རི་མིང་བརྒྱུད་དེའང་ཕུད་ད་མཛད་ཅེས་ཨིན་ནོག། ཏེ་ནེ་འི་ཐུགས་ལ་བོར་ར་མཛད། གཟའ་ཉི་མ་ནོ་ཝེམ་བར་ཚེས་29སྔ་ཏོག་ཆུ་ཚོད་11མན་ཀི་བཱད། ཡོད་དེ་ནོག། དག་ས་ང་ཏང་ངི་གཞུང་གི་ལས་སྣེ་སྐབས་མ་ཉུང་ངུན་ཡོད་དེ་ནོག། ཏེ་ནེ་ཙམ་ཞིག་ཨིན་ན་ང་ཏང་ཨེན་ཊར་པི་ནར་རི་ཐོག་ག་ཆ་དགོས་ཤེས་པའི་ཤེས་ཙལ་ནོག། ཏེ་ནེ་ད་སུ་ཞིག་ང་ཏང་ཨིན་ན་སློབ་སྦྱོང་ལེན་འདོད་ཡོད་ན་ཀ་ཟུག་ཞིག་ཅི་ཅོ་དགོས་ཤེས་ནོག། ཀ་ཟུག་ཞིག་ད་ཨེན་ཊྲེན་སི་ཡོད་ད་ཅི་ཡོད་ད་ལིག་པོ། ཨ་ཆ་ཀ་ས་ལེ། ཏེ་ནེ་ཨིན་ན་ང་གལ་ཏེ་སུ་ཕྲུ་གུ་ཞིག་ག་ཨིན་ན་ཁག་ལེན་ཅེས་སི་འདོད་པ་ཡོད་ན་གོ་མ་རང་ད་ཚང་མའི་སང་གོ་མའི་ཀ་ད་ང་ཏང་ཏེ་ཕྲུ་གུ་བོ་ཀོ་ལེཇ་ཐོན་ཏེ་ཡོང་དགོས་ཤེས་ས་ལེ་ལེ། BA ཐོན་ཏེ་ཡོང་དགོས་ཤེས་པོ་ཁག་ཅན་ཨིན་ནོག་ལེ། ཏེ་བོ་ཀྲའི་ཊེ་རི་ཡ་ཅིག་ཅིག་ཨིན་ནོག་ལེ། BA ཐོན་ཏེ་སྟིང་ན་མ་ནེ་ཨི་པྲོ་གྲམ་བོ་ན་པར་ཊི་སི་པེཊ་ཅོ་ཉན་ཅེས་མ་ནོག་ཡ་ལེ། ཏེ་ནེ་ BA ཐོན་ཏེ་སྟིང་ན་ཨི་པྲོ་གྲམ་བོ་ལོ་གཅིག་གི་སར་ཊི་ཕི་ཀེཊ་ཀོརས་ཤིག་ཨིན་ནོག་ལེ། ཀ་བོའི་ནང་ང་སྔན་ལ་ཟེར་ར་ཙོགས་ལ་མེན་ཕོ་ཀས་པོ་ཨོན་ཊར་པི་ནར་ཤིབ་ཨིན་ནོག་ལེ། ལེ་ཀིན་ཨོན་ཊར་པི་ནར་ཤིབ་ཅིག་པོ་མན་པ་ད་ཇེ་སེ་སག་སེས་ཕུལ་བིས་ནེས་ཤིག་ཧྲུལ་ཅེས་སི་ཕིའ་ང་ཏང་ཀོ་མིའུ་ནི་ཀེ་ཤན་སི་ཀིལས་དགོས་ས་ནོག་ལེ་ལེ། ཀ་ཇ་ག་ཞིག་ན་བིས་ནེས་ཧྲུལ་ལ་ཏེ་ཇ་གའི་སྐོར་ལ་རྒྱུས་ཡོང་དགོས་ས་ལེ། ཇེ་སེ་ལ་དྭགས་སི་སྐོར་ལ་ལ་དྭགས་སི་ན་བིས་ནེས་ཤིག་ཧྲུལ་ཅེས་ན་ལ་དྭགས་སི་ན་ལ་དྭགས་པོ་ཀ་ཟུག་ཞིག་ཡོད། ལ་དྭགས་སི་མི་ཚང་མ་ཅི་འདོད་པ་ཞིག་ཡོད། ལ་དྭགས་སི་མི་ཚང་མ་ཅི་པྲེ་ཕ་རེནས་ཡོད། ཏེ་ལ་དྭགས་སི་སོ་སའི་ཊི་སྐོར་ལ་ཤེས་དགོས་ས་ལེ་ལེ། ཏེ་བོ་མན་པ་ཡང་སྔན་ལ་ཟེར་ཙོགས་ལ་ལི་ཌར་ཤིབ་སི་ཀིལས། པར་སོ་ནལ་ཌི་ཝེ་ལོབ་མེནཊ་ལི་ཌར་ཤིབ་སི་ཀིལས་ཡོང་དགོས་བིས་ནེས་པོ་སག་སེས་ཕུལ་ཆ་ཅེས་སི་ཕིའ་ལེ་ལེ། ཏེ་ནེ་ཨི་ཚང་མ་ཀམ་བའིན་ཅོས་ཏེ་ལོ་གཅིག་གི་ནང་ཁུག་ག་ཨོན་ཊར་པི་ནར་ཤིབ་ནང་ཀོ་མིའུ་ནི་ཀེ་ཤན་སི་ཀིལས་ནང་སོ་སའི་ཊི་ནང་ཀལ་ཅར་སྐོར་ལ་ལབ་པ་ནོག་ལེ། ཡང་པར་སོ་ནལ་ཌི་ཝེ་ལོབ་མེནཊ་སྐོར་ལ་ལབ་པ་ནོག་ཡ་ལེ། ཏེ་ནེ་གལ་ཏེ་ཉེ་རང་ BA ཐོན་ཏེ་ན་ཏེ་ནེ་ཨི་ནཱ་རོ་པ་ཕེ་ལོ་ཤིབ་ན་ཨབ་ལའི་ཅོ་ནང་ཉན་ཏེ་ནོག་ལེ། གོ་མ་རང་ང་ཏང་ཨེབ་ལི་ཀེ་ཤན་པྲོ་སེས་ཡོད་ཀྱག་ཡ་ལེ། ཨེབ་ལི་ཀེ་ཤན་པྲོ་སེས་པོ་ང་ཏང་ཨེབ་ལི་ཀེ་ཤན་ན་སེ་ལེཀྚ་ཆ་ན་ནེཀསྚ་རའུནཌ་པོ་ང་ཏང་ཨིན་ཊར་བིའུ་རའུནཌ་ཆ་ནོག་ཡ་ལེ། ཏེ་ནེ་ཨིན་ཊར་བིའུ་རའུནཌ་ནང་སེ་ལེཀྚ་སྐྱོད་ན་ཏེ་ནེ་ཉེ་རང་ཏེ་ནེ་པྲོ་གྲམ་ཨིན་ན་པར་ཊི་སི་པེཊ་ཅོ་ཉན་ཅེས་ཨིན་ནོག་ཡ་ལེ། ཨི་ཀ་ཏེ་ནེ་ཡང་སྤེ་ར་ཞིག་ཟེར་དགོས་ཤེས་མ་ཁག་ཅན་ཙམ་རག་ལེ། སྔན་ལ་ཟེར་ར་ཙོགས་ལ་ང་ཏང་འབྲུག་ཆེན་རིན་པོ་ཆེ་ལེ་ནང་ཐུགས་སྲས་རིན་པོ་ཆེ་ནང་པྲ་མ་ཙི་ན་ཚང་མའི་བཀའ་དྲིན་ལ་ཨི་པྲོ་གྲམ་བོ་ང་ཏང་ལ་དྭགས་པ་གུན་ནི་ཕིའ་ཧ་མེ་ཤ་ཕུལ་སྐོ་ལར་ཤིབ་ཐོབ་ཅེས་ཨིན་ནོག་ཡ་ལེ། ལ་དྭགས་པ་ཀ་ཕྲུ་གུ་ཞིག་ཨི་པྲོ་གྲམ་ཨིན་ན་པར་ཊི་སི་པེཊ་ཅོ་ཅེས་སི་འདོད་པ་ཡོད་ན་གལ་ཏེ་ཁོ་སེ་ལེཀྚ་ཆ་ན་ཏེ་ནེ་ཅང་ཕི་མེད་པ་ཕུལ་སྐོ་ལར་ཤིབ་བི་ཀ་སློབ་སྦྱོང་ཅོ་ནང་ཉན་ཅེས་ཨིན་ནོག་ཡ་ལེ། ཏེ་ཕིའ་ངས་ལ་དྭགས་པ་གཞོན་ནུ་ཚང་མ་ལ་ཞུ་བ་ཨིན་ལེ་ཀི་ཨི་ཙོགས་པྲོ་གྲམ་ཨི་ལ་དྭགས་སི་ན་གོ་མ་ཞིག་ཡོད་དེ་ནོག་སོང་སྟེ་ནོག་ལ་ལེ། སྔན་ལ་ང་ཏང་ཨི་ཙོགས་སྐབས་ཤིག་མེད་པ་ནོག་ཀི་ཀ་བོའི་ན་ཕི་ལོག་ན་ཡོད་ཀ་སྐྱོད་ད་ཕི་ལོག་གི་ཀོ་ལེཇ་ནང་ཡུ་ནི་ཝར་སི་ཊི་དྲག་པོ་དྲག་པོ་རྒྱ་གར་གཅིག་པོ་མན་པ་ཕྱི་རྒྱལ་ལི་ཀོ་ལེཇ་དྲག་པོ་དྲག་པོ་ཧར་ཝརཌ་ཡུ་ནི་ཝར་སི་ཊི་ཀེམ་བྲིཇ་ཡུ་ནི་ཝར་སི་ཊི་ཟེར་ཁན་ཙོགས་སི་པྲོ་ཕེ་སར་རང་ཁ་ཅིག་ང་ཅེ་ཨི་ཀ་སྐྱོད་དེ་ལྷབ་པ་དེ་ཡ་ལེ། རྒྱ་གར་རི་གལ་ཏེ་ཀོ་ལེཇ་ཡུ་ནི་ཝར་སི་ཊི་ཁ་ཅིག་གི་མིང་ཟེར་ན་ཇེ་སེ་ང་ཏང་ IITs ཡོད་དེ་ནོག་ལེ། IIMs ང་ཏང་ཀའུན་རྒྱ་གར་རི་ན་ཊོབ་ལེ་ཝེལ་ཡུ་ནི་ཝར་སི་ཊིས་ཐོན་ནོག་ལ་ལེ། ཏེ་ཚང་མའི་ན་པྲོ་ཕེ་སརས་གུན་ཨི་ལ་དྭགས་ལ་སྐྱོད་དེ་ང་ཏང་ནཱ་རོ་པ་ཕེ་ལོ་ཤིབ་ཨིན་ན་ཀོརས་གུན་ལྷབ་པ་ནོག་ཡ་ལེ། ཏེ་ནེ་ཏེ་མ་ཏལབ་པོ་ནོག་ལེ་ཀི་ང་ཏང་ཕྲུ་གུ་གུན་ཡང་ཕི་ལོག་ག་སྐྱོད་མ་དགོས་ས་ཨིན་ན་རང་ཨི་ཡུལ་ལ་བཞུགས་ཏེ་ཡོན་ཏན་སྦྱང་ཉན་ཅེས་ཨིན་ནོག་ཡ་ལེ། ཏེ་ཕིའ་ལ་དྭགས་སི་ཕྲུ་གུ་ཚང་མ་ལ་ཨི་སྐབས་པོ་ནན་དགོས་ཤེས་མ་ཁག་ཅན་ཨིན་ནོག་ལེ། ཏེ་ནེ་ལེ་ཏེ་ཨི་སྒྲིག་རིམ་པོ་མ་ཚོར་ཤེས་ལ་མ་རྡེ་མོ་རག་ང་ཏང་རང་ར་སྒོར་སེ་ཀ་དུག་སྟེ་ང་ཏང་ཕྱི་རྒྱལ་ལི་ཨིན་ཊར་ནེ་ཤ་ནལ་སི་ཊེན་ཌར་ཌི་ང་ཏང་སློབ་སྦྱོང་ངི་སྐབས་ཐོབ་བག། ཏེ་ནེ་བསྟན་པ་རྒྱལ་མཚན་ལེ་ཡུ་མོལ་ལ་མཛད་དང་ཏེ་ནེ་ང་ཏང་ཨི་ནང་ང་ཡང་ཧི་མ་ལ་ཡན་བེསྜ་སི་ཊ་ཌིས་ཤིག་ཙོགས་ཤིག་ཨིན་ནོག་ལ་དྭགས་གཅིག་པའི་སྐོར་ཞིག་སི་ཊ་ཌིས་ཨིན་ནོག། ཏེ་ནེ་སུ་རིག་ང་ཏང་ཡང་ཨ་ངོ་ནང་སྐྱོད་དེ་ད་ག་ཟུག་ཤིག་སློབ་སྦྱོང་པོ། འོ་ལེ་ཏེ་ནེ་ང་ཅི་ནཱ་རོ་པ་ཕེ་ལོ་ཤིབ་ན་ཡ་ལེ་ཕྲུ་གུ་མ་ནེ་ཌའི་ཝརས་ཧ་ལ་ལེ་ཇ་ག་མ་ནེ་རི་ལྗོངས་སོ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 ་ནེ་ཡོད་ཡ་ལེ། ཏེ་ན་ང་ཏི་ 30% ཙོགས་ཤིག་ང་ཏི་ལ་དྭགས་པ་ཞུ་ན་ཡ་ལེ། ཏེ་མན་པ་ཏེ་ནེ་ཧི་མ་ལ་ཡན་རི་ལྗོངས་ནེ་ང་ཏི་བྷུ་ཊཱན་ནེ་ང་ཏི་ཏེ་ནེ་ཧི་མ་ཅལ་ནེ་ཏེ་ནེ་ལྡེ་ར་ལྡུན་ནེ་ཏེ་ནེ་ནེ་པཱལ་ནེ་ཨི་རི་ལྗོངས་ཚང་མ་ང་ཏི་ཕོ་ཀས་མ་བཏང་སྟེ་ནོརཐ་ཨིསི་ཊརན་སི་ཊེཊས་ཡོད་ཀྱག་ང་ཏང་མང་པོ་འོ་ཏེ་བོ་ན་ཕོ་ཀས་མ་བཏང་སྟེ་འོ་ཏེ་བོ་ནེ་ཡང་ཕྲུ་གུན་སྐྱོད་ད་ནོག་ཡ་ལེ། ཏེ་བོ་མན་པ་ཏེ་ནེ་ང་ཏི་མེན་ལེནཌ་ཨིན་ཌི་ཡ་ཀ་ན་ཕྲུ་གུན་མ་ཁོང་ན་ཨེགས་པོ་ཇར་རྒྱལ་ལ་ཐོབ་སྟེ་ཡོད་ཀྱག་ལ་ལེ། ཏེ་ནེ་ཁོང་ན་ང་ཏི་ལ་དྭགས་སི་སྐོར་ལའང་ཡང་པར་སྤེག་ཊིབ་སོ་མེག་ཐོབ་ཅེས། ཏེ་བོ་མན་པ་ང་ཏང་ལ་དྭགས་པོ་ཁོང་ནི་ཀ་ནེ་ཡང་ལོ་ཅི་ཏོང་ཏོང་སློབ་ཤེས་མང་པོ་ང་ཏང་ཉན་ན་ནོག་ལ་ལེ། ཏེ་ཕིའ་ཁོང་ནང་སྐྱོད་ད་ནོག་ཡ་ལེ། ཏེ་ནེ་ཨིན་ན་ང་ཏི་གྲེ་ཇུ་ཨེ་ཤན་ཅི་ན་ཐོན་ཏེ་ཡོད་ན་འགྲིག་ཏེ་ནོག། BA ཡོད་ན་འགྲིག་ཏེ་ནོག་ལེ། BCom ཡོད་ན་འགྲིག་ཏེ་ནོག་ལེ། ཡ་ཨིན་ཇི་ནི་ཡར་ཅིག་ཅོས་ཏེ་ཡོད་ན་འགྲིག་ཏེ་ནོག། མ་ག་མི་ནི་མམ་བོ་གྲེ་ཇུ་ཨེ་ཤན་ཡོང་བ་ས་ནོག་ཡ་ལེ། ཏེ་ནེ་ཨིན་ན་ཨ་ཟུག་པོ་སྐབས་པོ་ནན་ཏེ་ཏེ་ནེ་ཨིན་ན་སློབ་སྦྱོང་མཛད་ན་མ་ལེ་མོ་འདུག་ཡ་ལེ། ངའང་སྔན་མ་ལོ་ཨིན་ན་ཡ་ལེ་ང་རང་ཨི་སློབ་སྦྱོང་མཛད་དེ་ཡ་ལེ་ཨི་ལོ་གཅིག་པོ་ཨིན་ན་ཏེ་ན་ང་མ་སྐབས་རྒྱལ་ལ་ཐོབ་ཡ་ལེ། ཏེ་ནེ་ང་རང་ལ་ཨི་རི་ལྗོངས་ན་ལ་ལེ་ང་ཨི་ཟུག་ཤིག་གི་ཨ་ཟུག་ཙ་པིག་པྲོབ་ལེམ་ཙོགས་ཤིག་ཟེར་ན་ཡ་སྐབས་ཤིག་ཙོགས་ཤིག་མཐོང་ཡ་ལེ། ཀ་ན་ང་ཏི་ལ་དྭགས་སི་ང་ཏང་ཨིན་ན་ཧ་ཊི་བ་ཟར་ལ་ཧ་ཊི་མི་ནུག། ཀ་ན་ང་ཏི་ལ་དྭགས་སི་ང་ཏི་ཐོན་ཁན་ནི་ཅ་ལག་ཅི་ཚང་མ་ཐོབ་ཡོད་ད་ལེ། འོ་ཟུག་ཧ་ཊི་མ་ནེ་མི་ནུག་ཡ་ལེ། ཏེ་ནེ་ང་ཞ་གསུམ་ལོགས་ཏེ་འོ་ཏེ་འོ་ཏེ་འགོ་འཛུགས་ཅོས་ཏེ་དག་ས་ཡ་ལེ། ང་ཏི་ ཅི་སྐོར་ལ། ཡོ་ལེ་འོ་ཏེ་ཞུ་ན་ང་ཏི་ལ་དྭགས་སི་ན་ཅི་ཞིག་དག་ས་མཐུན་རྐྱེན་སྐྱོད་ན་འོ་ཏེ་མཐུན་རྐྱེན་སྐྱོད་ཅེས་སི་ཕི་ཡ་འོ་ཏེ་འོ་ན་ལེ་ང་ཏི་ཐོབ་ཅེས་ཅེས་སི་ངམ་པེ་གི་ན་ང་ཏང་བ་ཟར་ལ་མེད་དང་དག་ས་ཉོས་ཏེ་ཡོང་ཅེས་ང་ཏང་གང་འོ་ཞེས་ཟེར་རོ་ས་ན་ང་ཡང་ངམ་པེ་དགོས་ས་ཏེ་ནེ་ཁོང་ནེ་ཅོས་ཏེ་བོར་ར་ནོག་ཨ་ལེ། ང་ཏང་ཨིན་ན་བ་ཟར་ཁུར་ཏེ་ན་ང་ཏི་འོ་ཏེ་ཕེ་སི་ལི་ཊི་ཡོད་ཏང་སྟེ་ཡ་ལེ། ཏེ་བོ་མན་པ་ཏེ་ནེ་ང་ཞི་ཨོན་ལའིན་ཕེ་ལོ་ཨང་ཀ་ལ་ཏེ་ཡ་ལེ་དག་ས་ང་ཏི་མང་ཆེ་ཨོན་ལའིན་འགྲུལ་ལེ་ཅེས་ཟེར་ཀོ་བིཌ་ཅེས་ཏེ་ང་ཏི་ལ་དྭགས་སི་ན་ཊུ་རི་ཟམ་མང་པོ་མང་ནོག། ཏེ་ནེ་ལ་དྭགས་སི་ན་ཙ་པིག་ཡི་ལོག་ཌའུན་ཙ་པིག་ཡོད་པ་སང་ང་ཡི་མང་ཆེ་དག་ས་ཅ་ཁོང་ནེ་ཨོན་ལའིན་ནེན་པ་སང་ང་ཏི་ཕེ་ལོ་ཨང་ཀ་ལ་ཏེ་ཡ་ལེ། འོ་ཏེ་ཅ་ལག་གུན་ང་ཏི་མི་འདྲ་མི་འདྲ་ང་ཏི་ཕ་ཏིང་མ་ཞིམ་པོ་ནོག་ཨ་ལེ། གང་མ་ནི་ཡུལ་ཀ་ནང་ཐོབ་ཅེས་མེད་ཀྱག། ཏེ་ཏེ་བོ་མན་པ་ང་ཏི་ཨོར་གེ་ནིག་མང་ཆེ་ང་ཏི་ཨ་ཟུག་གུན་ཨོར་གེ་ནིག་ཨིན་ནོག་ཨ་ལེ། གང་ཕི་ཀ་ཕྱི་རྒྱལ་པོ་ནི་མ་ནི་ཨི་ཀ་མ་ནི་སུ་སུ་ཨི་ཀ་ཉོ་ཨ་སྐྱོད་ད་ནོག་ཨ་ལེ། ཨི་ཀ་མ་མིང་ནང་ཨ་ལེ། ཏེ་བོ་ནི་ཕི་ཡ་སྐབས་བདེ་མིག་ཐོབ་བ་ནོག། ཏེ་བོ་མན་པ་ཏེ་ནེ་ང་ཏི་ཡི་ཞིང་བད་པ་ནང་སྐབས་བདེ་མིག་ནོག་ཁོང་། ཡུ་མོ་ལ་ཛང་ང་ཏང་མ་མང་པོ་ཞིག་གཞོན་ནུ་མ་མང་པོ་ཞིག་ང་ཏང་ཕྱི་རྒྱལ་ལ་སློབ་སྦྱོང་ཕི་ཡ་ཆ་ནོག། རྒྱ་གར་ཡང་ཁག་མང་པོ་ན་ཆ་ནོག། ག་ས་ལ། ཏེ་ནེ་ཨ་གུན་སློབ་སྦྱོང་ནང་ཨི་སློབ་སྦྱོང་བི་ན་ཁྱད་པོ་ཅི་ཡོད་ཀྱག། ཏེ་ཕན་ཐོགས་པོ་ཅི་རིག་ཡོང་འདུག། ག་ས་ལེ། ད་ནཱ་རོ་པ་ཕེ་ལོ་ཤིབ་ནང་ཡང་ང་ཏང་ཡུ་ནི་ཝར་སི་ཊི་ཀོ་ལེཇ་གུན་ནི་ནང་ཁྱད་པོ་ཅི་ཡོད་ཀྱག་ཟེར་ན་གོ་མ་རང་ད་ནཱ་རོ་པ་ཕེ་ལོ་ཤིབ་པོ་ལོ་གཅིག་གི་ཕོ་ཀས་པྲོ་གྲམ་ཅིག་ཨིན་ནོག། ཀ་བོ་ན་ལོ་གཅིག་ཏེ་ནཱ་རོ་པ་ཕེ་ལོ་ཤིབ་ཐོན་ཏེ་སྟིང་ནེ་ང་རང་སར་ཊི་ཕི་ཀེཊ་ཨོན་ཊར་པི་ནར་ལི་ཌར་ཤིབ་ཨིན་ན་སར་ཊི་ཕི་ཀེཊ་ཐོབ་བ་ནོག་ཡ་ལེ། ཡང་ཏེ་ནེ་ང་ཏང་ངའི་ཨེ་ཀེ་ཌེ་མིག་སི་ཊྲག་ཅར་བི་སྐོར་ལ་ཞུ་ན་ལེ་ང་ཏང་ཨེ་ཀེ་ཌེ་མིག་པོ་ཀ་ཟུག་ཤེས་འགྲུལ་ལ་ནཱ་རོ་པ་ཕེ་ལོ་ཤིབ་ཨིན་ན། ཏེ་ན་ང་ལ་ཟེར་ར་ཙོགས་ལ་ངའི་ཕོ་ཀས་ཨེ་རི་ཡ་བཞི་ཡོད་ཀྱག་ལེ་ནཱ་རོ་པ་ཕེ་ལོ་ཤིབ་ཨིན་ན། གོ་མ་རང་ད་ཨོན་ཊར་པི་ནར་ཤིབ་སྐྱོད་ས་ལེ། ཏེ་སྟིང་ནེ་ང་ཏང་ཡང་ཡོད་ཀྱག་ལེ་སོ་སའི་ཊི་ཨེན་ཀལ་ཅར། ཏེ་སྟིང་ནེ་ཀོ་མིའུ་ནི་ཀེ་ཤན། ཏེ་སྟིང་ནེ་པར་སོ་ནལ་ཌི་ཝེ་ལོབ་མེནཊ། འི་བཞི་ཀ་ངའི་ཨེ་ཀེ་ཌེ་མིག་སི་ནང་ཡོད་ཀྱག་ལེ། ངའི་ཀ་ཅི་ཀོར་སི་རིག་ནཱ་རོ་པ་ཕེ་ལོ་ཤིབ་ནང་ལྷབ་བད་ནང་ཨིན་ན་པི་ལར་བཞི་ཀའི་ནང་ཕོལ་ཆ་ནོག་ལེ། ཇེ་སེ་ཨོན་ཊར་པི་ནར་ཤིབ་ནང་ཡོད་ན་ངའི་ Why Entrepreneurship ཟེར་ཏེ་ཨོན་ཊར་པི་ནར་ཤིབ་101ཟེར་ཏེ་ཀོར་སི་ཡོད་ཀྱག། ཏེ་ནང་ཨོན་ཊར་པི་ནར་ཤིབ་བི་བེ་སིག་སི་ཀུན་ལྷབ་བ་ནོག་ལེ། མར་ཀེ་ཊིང་སི་ཊྲེ་ཊི་ཇི་ཟེར་ཏེ་ཀོར་སི་ཡོད་ཀྱག། ཀ་བོའི་ནང་ང་ཏང་བིས་ནེས་ཤིག་སི་ཊར་ཊ་ཅོས་ཏེ་སྟིང་ནེ་བིས་ནེས་པོ་པྲོ་མོཊ་ཀ་ཟུག་ཅོ་ཨིན་ཏེ་སྐོར་ལ་ཤད་ད་ནོག་ལེ། ཏེ་གཅིག་པོ་མན་པ་ཡང་ང་ལ་ཟེར་ཁན་ཙོགས་ལ་ཀོ་མིའུ་ནི་ཀེ་ཤན་ཚང་མ་ཨིམ་པོར་ཊེནཊ་ཨིན་ནོག་ལེ། བིས་ནེས་ཨའི་ཌི་ཡ་ཞིག་ཏེ་ཡོད་ཀྱག་ང་ཏང་ལ་ཏེ་བོ་ཤད་མ་ཉན་ན་དེ་མུག་ཅོས་ཏེ་ཤད་མ་ཉན་ན་ཡང་མི་གུན་ལ་ཧ་གོ་ཅུག་མ་ཉན་ན་ཀགས་པོ་ཞིག་སྐྱོད་ཅེ་ནོག་ལེ། ཏེ་ནེ་ཀོ་མིའུ་ནི་ཀེཊ་ཀ་ཟུག་ཅོ་ཅེ་ན་བིས་ནེས་ཨའི་ཌི་ཡ་ཏེ་བོ་ལྷབ་བ་ནོག་ལེ། ཀོ་མིའུ་ནི་ཀེ་ཤན་ཀོར་སེས་གུན་ནི་ནང་ཏེ་སྟིང་ནེ་པར་སོ་ནལ་ཌི་ཝེ་ལོབ་མེནཊ་བིས་ནེས་ཤིག་སག་སེས་ཕུལ་ལི་ང་ཏང་ཧྲུལ་ཅེས་སི་ཕི་ཡ་ལི་ཌར་ཤིབ་ཀོ་ལི་ཊིས་ནང་ལི་ཌར་ཤིབ་སི་ཀིལ་སི་ཡོང་གོ་ཤེས་མ་ཁག་ཅན་ཨིན་ནོག་ལེ། ཏེ་ནེ་ལོ་པར་སོ་ནལ་ཌི་ཝེ་ལོབ་མེནཊ་ཨིན་ན་འོ་ཏེ་གུན་ལྷབ་བ་ནོག་ལེ། ཏེ་ནེ་ཡང་སོ་སའི་ཊི་ཨེན་ཀལ་ཅར་ཨིན་ན་ཡང་ང་ཏང་རང་ཀ་ཇ་ག་ན་ང་ཏང་བཞུགས་ཏེ་ཡོད་ཏེ་ནང་སྐོར་ལ་ལྷབ་ཅེས་ཨིན་ནོག་ལེ། ཏེ་བོ་མན་པ་ཡང་ཁག་ཅན་ཅིག་ཅིག་ངའི་ལའིབ་ཨེག་ཤན་པྲོ་ཇེཀྚ་ཟེར་ཨིན་ཏང་ཡོད་ཀྱག་ཡ་ལེ། ཀ་བོ་ཨེ་ཀེ་ཌེ་མིག་སི་ནང་ཉམ་པོ་ཉམ་པོ་སའིཌ་བའི་སའིཌ་འགྲུལ་ལ་ནོག་ལེ། སྔན་ལ་ཇོར་ཌན་ནི་ཟེར་ཙོགས་ལ་ཁོང་ཀ་ཟུག་བིས་ནེས་ཤིག་ཕརསྚ་ཡར་ཨིན་ན་སི་ཊར་ཊ་མཛད་པིན། ཏེ་ལའིབ་ཨེག་ཤན་པྲོ་ཇེཀྚ་ཏི་ཐྲུ་ཁོང་སི་ཊར་ཊ་ཅོས་ཏེ་ནོག་ཡ་ལེ། ལའིབ་ཨེག་ཤན་པྲོ་ཇེཀྚ་ཏི་ནང་ཅི་ཆ་ནོག་ཟེར་ན་ལེ་བེས་ལའིབ་ཨེག་ཤན་པྲོ་ཇེཀྚ་ཏི་ནང་ཨི་ཟུག་ཞིག་ནོག་ཡ་ལེ། ཀ་བོའི་ནང་ང་ཏང་གོ་མ་རང་ནཱ་རོ་པ་ཕེ་ལོ་ཤིབ་ཨིན་ན་ཕྲུ་གུ་གུན་སྐྱོད་ཙ་ན་ད་ཁོང་ཨའི་ཌི་ཡ་ཞིག་ཁུར་ཏེ་སྐྱོད་ད་ནོག་ལེ། བིས་ནེས་ཨའི་ཌི་ཡ་ཞིག་ཁུར་ཏེ་སྐྱོད་ད་ནོག། ད་ང་ཨི་ཟུག་ཇ་ག་ཞིག་ན་ཨི་ཟུག་བིས་ནེས་ཤིག་སི་ཊར་ཊ་ཅོ་ཨིན་ད་ཨི་ཟུག་བསམ་པ་ཞིག་རག་ཟེར་ཏེ་ཁུར་ཏེ་ཁོང་སྐྱོད་ད་ནོག་ལེ། ཏེ་ནེ་ནཱ་རོ་པ་ཕེ་ལོ་ཤིབ་ཨིན་ན་ཡོངས་ཏེ་ཚང་མ་ད་ལ་ཁ་ཅིག་སྐྱོད་ད་ནང་ཏེ་ནེ་ད་བིས་ནེས་གུན་ཏེ་ཨའི་ཌི་ཡ་གུན་མང་ཆེ་ཌེ་མོ་ཅོས་ཏེ་ཌེ་ཝེ་ལོབ་ཆེན་ཆ་ནོག་ལེ། ཨའི་ཌི་ཡ་ཌེ་ཝེ་ལོབ་སོང་སྟེ་སྟིང་ནེ་ཏེ་ནེ་ཀུ་ལེ་ཀུ་ལེ་ཁོང་ངི་ཊིམ་ཕོརམ་ཆ་ནོག་ཡ་ལེ། ཊིམ་ཕོརམ་སོང་སྟེ་སྟིང་ནེ་ཊིམ་ནང་མི་གཅིག་གང་ཡོད་ཁྲིད་ཅེ་ནོག། ཊིམ་ནང་མི་གཉིས་གསུམ་ཙམ་ཡོད་ནང་ཊིམ་ཕོརམ་སོང་སྟེ་ཏེ་ནེ་ཁོང་རང་གུན་ནི་ཨའི་ཌི་ཡ་ཞིག་ག་ལས་ཅོ་ནོག་ཡ་ལེ། ཀ་བོ་ཏེ་ནེ་ང་ཏང་སྟིང་སྟིང་ནེ་ཀུ་ལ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 ེ་ལོ་ལ་བུད་ཨིན་བུད་ཨིན་དང་ནཱ་རོ་པ་ཕེ་ལོ་ཤིབ་བི་ལོ་ཐོན་ཀི་ཐོན་ཀི་ང་ཏང་ཕུ་ལི་ཕང་ཤ་ནལ་ཝེན་ཅར་ཞིག་ཙོགས་ཤིག་སི་ཊར་ཊབ་བིས་ནེས་ཤིག་ཙོགས་ཤིག་གྱུར་ཅེས་སི་ཏེ་ཨའི་ཌི་ཡ་ཞིག་ཡོད་ཨིན་ནོག་ཡ་ལེ། ཏེ་བོ་ངའི་ LAP ཟེར་ར་ནོག་ཡ་ལེ། ཏེ་ནེ་ན་ནིང་ངའི་ཕརསྚ་ཡར་ཇོར་ཌན་ནི་བེཆ་ནང་ LAP ཨའི་ཌི་ཡ་22ཤིག་ཡོད་པིན་ཡ་ལེ། ཌི་ཕ་རེནཊ་ཌི་ཕ་རེནཊ་ཨའི་ཌི་ཡ། ཏེ་ནེ་ད་ལེ་ནང་ཨའི་ཌི་ཡ་30ཙོགས་ཤིག་ཡོད་ཡ་ལེ། ཏེ་རིང་ང་ཏང་ཇོར་ཌན་ལ་ཞུས་པ། ཉེ་རང་ངོ་ན་ད་ཉེ་རང་ཨིན་ན་ཅིག་ད་ཨིན་ན་སློབ་སྦྱོང་ལེན་ཏེ་ཡོད་ནོག་པ། ད་ཙམ་ཞིག་ཕན་ཐོགས་ཅན་ཅིག་གྱུར་ཉེ་རང་གཞོན་ནུ་གུན་ལ་ཞུས་ན། ཏེ་ཕན་ཐོགས་སེ་གཞོན་ནུ་ཀ་བོ་ན་ཧ་ལ་ལེ་གཞོན་ནུ་ལས་སྣེ་ཅུང་ཨིན་མེད་ན་སོ་སོ་འདོད་པ་ཏེ་ནོག་ཀི་ཧ་ལ་ལེ་གཞོན་ནུ་ལས་སྣེ་མི་ཅོ་བསམ་སྟེ་ཧ་ལ་རང་ཐོན་ཀི་རང་ཇེ་སེ་ཀི་ནམ་ལས་ཀ་བོ་ལྡེ་མོ་ཚར་ཏེ་ཟུག་ཤིག་ཅོ་བསམ་ན་ཧ་ལ་ལེ། ཏེ་ནེ་འོ་ཏེ་བོ་ནི་ཕི་ཡ་ངའི་བསམ་པས་ན་མ་སྐབས་རྒྱལ་ལ་ཨིན་ནོག་བསམ་མ་ནོག་ཡ་ལེ། ཏེ་ནེ་འོ་ཏེ་བོ་ནི་སྐྱོད་དེ་ཏེ་ནེ་ཅི་ཟེར་ན་ང་ཏི་ཨིན་ན་རང་ཨའི་ཌི་ཡ་ཡོད་ན་ཧ་ལ་ལེ་ཀ་བོ་ང་ཏི་བིས་ནེས་ཨའི་ཌི་ཡ་ན་ཌེ་ཝེ་ལོབ་ཀ་ཟུག་ཅོ་ཨིན་ན་ཧ་ལ་ལེ། ཀ་བོ་ན་ང་ཏི་དག་ས་ཅི་ཅི་པེན་ཊིང་ཅོ་ཅེས་སི་ཤོག་ཡོད་ན་ཧ་ལ་ལེ། པེན་ཊིང་ཅོ་ཨིན་བསམ་ན་ཏེ་ནེ་འོ་ཏོ་བིས་ནེས་མོ་ཌེལ་ཅིག་ན་ང་ཏི་ཀ་ཟུག་ཅོ་ཨིན་ན་ཧ་ལ་ལེ། ཏེ་ངེ་ཞ་ཉིས་ཀ་སྐྱོད་དེ་ཏེ་ནེ་ནཱ་རོ་པ་ཕེ་ལོ་ཤིབ་སྐོར་ལ་ཤད་ཅེས་སི་ཕི་ཡ་ཐུགས་རྗེ་ཆེ། ཇུ་ལེ། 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 ཇུ་ལེ།